መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ዱሉይ ለህለ በርናምጅና እብ አክባር እግል ለአንብቱ ከሰልፍ ክሉ አርእስ አክባር። እት ቂሾት ግብለት በሐር ቀያሕ ቅዱም ለህለ ጽበጥ ፈሀም መዋጥኒን ለወሰእ ክምሰል ተሐበረ። መቅርሐት ቂሾት አቅሊም ዐንሰበ ለሀደፍ ዐድዮት ዓዳት ወለመድ ክምሰልቱ ሸርሐው። ፈርዕ ውዛረት ተዕሊም አቅሊም ምግብ ገማም ምህሮ ሰነት 2024 ወ25 ወደ። ምን አክባር ካርጅ ህዬ፣ ቅዋት በሐር ናይጄርያ ሐድ 600 እርሃቢን ክምሰል ቀትለት አትአመረት። ህንድ ተስዲራ ክምሰል ትወቅሉ ሐበረት ከህሌት። ዲብ ፖርቱጋል ጃሪ ለህለ ነድ ድባዕ ዲብ ድዋር ደማር ለጀረ ህላ። ምን አርእስ አክባር ተፋሲል አክባር። ዲብ መህረጃን ኤረትርያ ሰነት 2025 እት ቂሾት ግብለት በሐር ቀያሕ ቅዱም ለህላ ጽበጥ ሕፍዝ ርሒብ እግል ልግባእ ለለትናየት ወፈሀም መዋጥኒን ለዋስዕ ክምሰልቱ ተሐበረ። መመቅርሐት ቂሾት መናበረት አሰይደ ሰዓዲ እብራሂም ወአሰይድ መሐመድ ዐሊ እለ አቡ ሐብሬ ለአቅሊም እምበል ግንራሪብ በሐር ወጋድሞታት ጣቢዐት ከበሰ ለቡ ድዋር ሰበት ልግሉ፣ ዮም ዓመት ዲብለ ድዋር ለህለ እግቡይ መካሪድ አብያት ወመናብረት እግል ዕፌ ቃርብ ክም ሀለ፣ ለበዝሐ ዔፍየ ህዬ ዓም ሐፋነት ለበዝሐ ዲቡ ጀው ናይለ አካን ዲብ ወግም እብ ለአታ ለጅንስ አብያት እቡ ክምሰል ተዐጀበ ወደሐው። እምበል እሊ፣ አምዕላይት መናበረት ዲብ ጋድሞታት በሐር ለነብራ ወዓይላት እብ ዓመት መጀልበት ዐሰ ህዬ ፍንቱይ ለልርኤ ዕፌ፣ ክምሰልሁመ ማብሎ ለልትበህል ናይ ዓዳት ሐለሎት በአስ ዲብ ቆምየት ዐፈር፣ ገበይ ሽቅየት ቀብር፣ አግቡይ ህዳይ ወዓዳት ብዕድ ለከምክም ዕፌ ክፋል ቂሾት ግብለት በሐር ቀያሕ ቱ። አሰይደ ሰዕድየ እንዴ እትሌት፣ መህረጃን ኤረትርያ ውርስ ዓዳት እግል ልትበርበር ወልትሐፈዝ እብለ ኦሮ፣ ነኣይሽ አጅያል እግል ለአምሩ ወልውሮሱ ህዬ እበ ብዕድ ጀሀት ለሰደ ክምሰልቱ እንዴ ሸርሐት፣ ለልትቀደም ጽበጥ ዝያድ ለለአደርስ ወሕፍዝ ለገብእ ዲቡ እግል ልግበእ እብ ትሉሉይ ክምሰል ልትከደም ዲቡ አከደት። ዲብ ደንጎበ ህዬ፣ ዲብላ መጽእ ለሰድዮም ብየናይ አረእ ወአፍካር እብ ቤጽሐት ልትቀደም ክም ሀለ አብርሀት። ቤጽሐት እብ ጀህቶም፣ መካሪት ወጀውላ እቅሊም ክምሰልሁመ፣ ዓዳት ነባሪ ወመንበሮ ቆምየት ዐፈር እብ ዝያድ እግል ለአምሮ ለለቀድሮም ጽበጥ ክምሰል ዐፎ ሐቆ ለሐበረው፣ መህረጃን ዓዳት ዲብ አውረሶት ለቡ ዶር ውቁል ክምሰልቱ ሸርሐው። መመቅርሐት ቂሾት አቅሊም ዐንሰበ ለሀደፍ ዐደዮት ዓዳት ወለመድ ክምሰልቱ ሸርሐው። ተፋሲል ለከበር እሊ ምን መንሱረ ዑስማን። እት ቂሾት አቅሊም ዐንሰበ ቅዱም ለህላ ናይ ዓዳት አብያት ወለኢትከተበ ዓዳት፣ ታሪክ፣ መንበሮ፣ ዓዳት ወለመድ መጅተማዕ ዲብ አጅያል እግል ልትዓደ ለአመመ ክምቱ ተሐበረ። ካትብ ልጅነት አብያት ዓዳት መምህር ዐብዱ አዳዲ፣ ዮም ዓመት መንበረት ዓዳት ቆምያት ብሊን፣ ትግሬ ወትግርንያ ለወክል አብያት ክምሰልሁመ ናይ ዓዳት መንበሮ ወሕካያት ፈርሐት ለሸርሕ ጽበጥ ቅዱም ክም ህለ ሐበረ። ለመጅተማዕ ለወክል ዐፍሽ ዓዳት እብ ምራድ ኖስ ምን ዓኢላት ለልትረከብ ክምቱ ሐቆ ለሐበረ፣ እሊ ሕስር ወደረጀት ፈዛዐት ለለአርአ ክምቱ አፍሀመ። መስኡል ለኢትከተበ ነባሪ መምህር መሐመድ ዐብደለ እብ ተረቱ፣ ዓዳት፣ ለመድ ወመናበረት ክምሰልሁመ ለኢትከተበ ነባሪ ለለአርኤ ዕፌ ቅዱም ክም ሀለ እንዴ ሐበረ፣ ዝያድ እግል ልተረድ ዲብ መናሰባት ብዕድመ እግል ልትከደም ዲቡ ክም ወጅብ ሳደቀት ቱ። እምበል እሊ፣ ዲብ ቃዐት ዕፌ ስወር ቅዱም ለሀለ አርዛቅ ስያሐት ለሸርሕ ጽበጥ፣ አቅሊም ዐንሰበ ለትመልኮ አርዛቅ ዲብ አትአማር ዶር ምህም ክምቡ ዔፍየት ሸርሐው። ሀይበት ረአይ ዲብ አርዛቅ ጠቢዐት ወዓዳት ክምሰልሁመ አካናት ደያነት ዲብ መደት ንዳል እግል ሕርየት ፈራሰት ለትረአ ዲቦም አካናት ለከምከመ ዕፌ ፈሀም መዋጥኒን ወውላድ ካርጅ ለወቅል ሰበት ቱ እግል ልትከደም ዲቡ ትፋነው። መስኡል ልጅነት ዕፌ ስወር አሰይድ ዳዊት ገብረአብ፣ ለቅዱም ሀለ ዕፌ አርዛቅ ስያሐት ለአቅሊም እግል ልትነየር ወልትአመር ዶር ውቁል ወደ ክም ህለ ሸርሐ። ፈርዕ ተዕሊም አቅሊም ምግብ ዮም 24 ኦገስት መትቀዳም ወራታት ምህሮ ሰነት 2024 ወሰነት 2025 ለጌመመ እጅትማዕ ወደ። መስኡል ፈርዕ መምህር በላይ ሀብተጋብር እተ አስመዐ ከሊመት፣ መትመዳድ ምህሮ ምን ረውደት እስክ ካልኣይት ደረጀት ለለትአስፍ ምንመ ኢኮን፣ ዲብ ፍገሪት ላኪን ምስል ለህለ መትቀዳም እንዴ ትረአ ክምሰለ ልትሐዘ ለለትናየት ክምሰል ኢኮን ሐበረ። ፍገሪት ምህሮ ናይለ መጽእ አብካት ሸባብ ወደውለት ለትአክድ ክምሰልተ ለሸርሐ መምህር በላይ፣ ልትረአ ለሀለ ድዑፍ እብ ኦሮት ጀህት ሌጠ ሐል ሰበት ኢረክብ፣ ክሉ ለትከስሱ ጀህት ዶራ እግል ሊዴ ለመርሐለት ለትጠልቡ ክምሰልተ አፍሀመ። መስኡሊን ውሕዳት እተ ቀደመው ተቃሪር ለለትሐዜ መዳሊ ሰበት ገብአ መዳርስ ዲብ ራትዕ ወቅተን እግል ለአንብታ እንዴ ሐበረ፣ እለ መጽእ ለሔሰት ፍገሪት እግል ትትረከብ ወመዓውነት እግል ትተረድ አትፋቀደው። ውሕደት ካልኣይት ደረጀት እብ ጀህት ምስል አንፋር 37ይት ደውረት ክድመት ወጠን አስክ መድረሰት ዋርሳይ ይከአሎ ለልትደረው 80,003 ደራሳይ 227 ታመት ንቅጠት በህለት አርበዕ ለአምጸው ለብእቶም፣ 33.5 ምእታይት ናይ ዲግሪ ወዲፕሎማ ንቃጥ ክምሰል አምጸው አብርሀ። ደረጀት ተጠውር ደውለት እብ ምህሮቱ ለልትርኤ ማ ለልትቀየስ ለቤላ፣ ዲብ እዳረት አቅሊም ምግብ ምዲር ዓም ቅስም ክዳማት እጅትማዕየት ኮሎኔል ገብረሃንስ ወልደገርጊስ ህዬ፣ ኩለን ለትከሰን ጀሀት ሕኩመት ወጀብሀት ብቅዔ ምህሮ እግል ልትወቀል ወወራታት ደሪስ ወአድረሶት እግል ልተረድ እብ ሕበር እግል ልትከደም ትፋነ። እት አቅሊም ምግብ 151 ረውደት፣ 103 መአንብታይት፣ 49 ምግባይት ደረጀት፣ 22 ህዬ ካልኣይት ደረጀት እብ ዓመት 325 መድረሰት ሀላ። መክተብ ሐርስ ምዴርየት አፍዐበት ገበይ አዳለዮት ወመትነፍዖት ሽፍር ጣቢዐት ወድድ ባልዒን ለረከዘ እብ ፍዕል ለተለ ተእሂል ሀበ። ዲበ ተእሂል ምን እዳራት ደዋይሕ አፍዐበት፣ ናሮ፣ አንስ፣ ክብክብ፣ ምህዳፍ፣ ሻባይት፣ ፈልከት ወገብገብ ለትወከለው 150 ሐረስታይ ሻረከው። አሰይድ እብራሂም መሕሙድ እግል ኤሪና እተ ሀበየ ሐብሬ፣ ለተእሂል አተላላይ ሙነት ቅዝይት እግል ክሉ ዲብ ክሉ ለልብል ስትራቴጂ ውዛረት ሐርስ እግል ልትአከድ ገብእ ለህለ ወራታት ክምሰልቱ እንዴ ሐበረ፣ ሐረስቶት መደረት ለሰብብ ከሚካላት እንዴ ሸነከው፣ ዲብ ድዋሮም እበ ህላ አሽያእ ሽፍር ጣቢዐት ድድ ባልዒን እግል ልዳሉ ወለትነፍዖ እግል ልድረሶ ለአመመ ክምሰልቱ አብርሀ። ቀደም እለ፣ እሊ ተእሂል ለነስአ በዐል ጀርዲን አሰይድ ሕዱግ እድሪስ እተ ሀበዩ ረአይ፣ መትነፍዖት ሽፍር ጣቢዐት ወድድ ባልዒን ዲብ እተይ ፍገሪት ክምሰል ትረከበ ምኑ እንዴ ሐበረ፣ ለልትሀይብ ተእሂል እብ ትሉሉይ ወእብ ገበይ ንዝም እግል ልግባእ ትፋነ። ዲብ ምስር ወጀርመን ለነብሮ መዋጥኒን ፈዛዐቶም እንዴ ወቀለው ወተሓዶም እንዴ አተረደው፣ ዲብ በራምጅ ወጠን ዶሮም እግል ልወቅሎ ሀድገው። እብ አሳስ እሊ፣ ዲብ ካይሮ ምስር፣ እግል መደት ኦሮት ወርሕ ዲብ ሲያሰት፣ ተእሪክ ወዓዳት ለረከዘ ተእሂል ለነስአው 20 ነፈር መትነዛም ሸባብ ጀብሀት ሸዕብየት እግል ዲሞቅራጥየት ወዐዳለት እት ዮም 10 ኦገስት ትደሐረው። መስኡል ቅደይ ሙጅተማዕ አሰይድ መሐመድ ኑር እድሪስ እተ አስመዐ ከሊመት፣ እግል ለትደሐረው አሰናይኩም ሐቆ ለቤለ፣ ለረክበው ድሩስ ፈዛዐቶም እንዴ ወቀለ መስኡልየት ለረፍዕ ክምሰልቱ ሐቆ ለሸርሐ፣ ዝያድ ዶር እግል ለህሌ እግሎም ትፋነ። እብ ጀህት ብዕደት፣ ዲብ ሰፋረት ኤረትርያ ዲብ ጀርመን፣ መመቅርሓይ ሽኡን ቆንስልየት ወዲፕሎማስየት ሸዐብ አሰይድ ተክሉ ለባሲ፣ እት ዮም 9 ኦገስት ምስል አንፋር ጃልየት ኤረትርያ ዲብ መዲነት ማግዱበርግ ህድግ ወደ። ሐዞት ወመትከምካም ሸዐብ እብ ለከስስ ተሀበዩ ረአይ፣ አሰይድ ተክሉ፣ አተረዶት ጅንስየት፣ ሕፍዘት ወመትወራራስ ዓዳት ወሰዋልፍ፣ ክምሰልሁመ መዓወነት ሰኔት ምስል ድዋርከ፣ ክምሰልሁመ ርዙቅ ሰዋልፍ ወአርዛቅ ኤረትርያ አርአዮት እብ ሕስር እግል ልትከደም ዲቡ አትፋቀደ። ክዳማት ሽኡን ቆንስልየት እብ ለከስስ፣ ክድመት ወምስትክድመት እብ መዓወነት ሕበር ዶር ሸቁ፣ ሻፍግ ወሳፍግ ክዳማት እግል ልትሀየብ ወልትረከብ ምሽክለት ክምሰል አለቡ አፍሀመ። አሚን ዓም ጃልየት ማግዱበርግ አሰይድ ተክሎም ሐጎስ እብ ጀህቱ፣ አንፋር ጃልየት መትነዛሞም ወዶሮም እግል ለአተርዶ እት ለወደው ጅህድ፣ መዓወነት ሰፋረት ወጃልያት ብዕዳት እግል ኢትትፈንተ ምኖም ትፋነ። ስካን 11 እዳረት ዳሕየት ምዴርየት ናቅፋ ምን ወርሕ ጁን እንዴ አንበተው፣ ዲብ ሕፍዘት ማይ ወትርበት ወአስንዮት ጸርግያታት ለረከዘ ወራታት ሰኒ ወዱ ክምሰል ህለው ወኪል ኤሪና ሐበረ። ለሸቅል ታብዖ ለህለው ሙደራእ ወመመቅርሐት ሸቅል እትላ ቀደመወ ሐብሬ፣ ለበርናምጅ ምስል ውዛረት ሐርስ ወቅዋት ድፋዕ ወሙጅተማዕ እንዴ ተዓወነው ልትከደም ክም ሀለ እንዴ ሐበረው፣ ሽቅየት ወሱክ አፍሱል መዳርስ ወብዕድ ለከምክም ክምሰልቱ አፍሀመው። ዲብለ ሸቅል ክስአም ለህለው እብ ተረቶም፣ ሐዞትለ በርናምጅ እንዴ አፍሀመው፣ እብ ታመት መቅደረቶም ከድሞ ክምሰል ህለው ሐቆ ለሸርሐው፣ እብ ምራድ ውቅል እግል አተላልው ክምሰልቶም ህዬ አከደው። እምበል እሊ፣ ቃእድ መርከዝ ፖሊስ ናቅፋ ሰርጀንት ሰመሬ ተወልዴ ብርሃን፣ እግል መሻርከት ደራሰ ዐማር ከረም ቃኑን ለረከዘ መሓደራት ወዳ። ውዳይ ሰኒ ወጅህድ ደረሳይ ዲብ ዐውቴ ለለአበጽሕ ሰዋልፍ ሰበት ቱ፣ እብ ዋጅብ እግል ልተብዑ እንደ ትፋቀደ፣ ዲብ በራምጅ ዐማር ወዱ ለህለው ለልትሐመድ ዶር ዲብላ ብዕድ መጃላት ሐያት እግል ለአርአው አትፋቀደ። ዲብ ምዴርየት ደቀምሐሬ እግል መደት ሰለስ ወሬሕ እብ ምህነት ረስም ጀላል ጨገር፣ መርዓየት ቀርበት ወአምር ክቱብ ለደርሰው 85 ሸባብ እት ዮም 10 ኦገስት ደሐረው። ለእብ መሕበር ወጠን ሸባብ ወደረሰ ኤረትርያ ለትነዘመ ተእሂል፣ ሸባብ ምህነት እንደ ተዐንደቀው አርወሐቶም እግል ልጠውሮ ወዲብ ድዋሮም መሰል ሰኔት እግል ልግብኦ ለአመማ ቱ። ዲብለ መናሰበት እብ ረስም ለደርሰው 15 ሻብ፣ ፍገሪት ድሩሶም ለለርኤ አርሳም እግል ዕፌ ቀድሞ ዲብ ህለው፣ ፈዳበት ለአርአው ህዬ ጃእዘት ነስአው። ምዲር ምዴርየት ደቀምሐረ አሰይድ የማነ አበራ፣ ደረሰ ለረክበዋ በክት እብ ሽቅል እንደ ጠወረወ፣ ዲብ መንፈዐት እግል ለአውዑለ ሐቆ ለትፋነ፣ ለመጽእ ሐያቶም እግል ለአትሐይሶ ክምሰል ሰድዮም ለቡ ደማነት ሸርሐ። መክተብ መሕበር ወጠን ሸባብ ወደረሰ ኤረትርያ ምዴርየት ደቀምሐረ ለትፋናተ ተእሂል እት ነዝም ወለድሕር ክምሰል ጸንሐ ልትአመር። ሓይሳም ሙተቅብለትና፣ እስክ ለቀደምነ እግልኩም አክባር ቀበት ዐድ ቱ ለዐለ። እዘ ለእቱ ንትዐዴ አክባር ካርጅ ቱ። ምን አክባር ካርጅ ናይጄርያ። ቅዋት በሐር ናይጄርያ ዲብ ሰልፋይ ሰር ናይ ሰነት 2025 ዲብ ቅብለታይ ክፋል ደውለተ እብለ ወዴተ ዐመልየት ሐድ 600 እርሃብይን ክምሰል ቀትለት አትአመረት። እብለ ዐመልየት ለእርሃብይን ለልትነፍዖ እበን ዝያድ 200 መካይን ዐስከርየት በረ ምን ካርጅ ምን መንፈዐት ክምሰል ገብአያመ ቅዋት በሐር ናይጄርያ ሐበረት። ዴሽ ናይጄርያ ቀደም እለ ዲብ ቅብለታይ ክፋል ደውለታ ምነ ወዴቱ ዐመልያት ለዐበ ከሳር አዳም ወመምተለካት ለአጅሬት ክምሰልታ ተቃሪር ለሐብር። ለትወሰዐ ክፋል ቅብለት ናይጄርያ ዲብ ሐን መራቀበት እርሃቢን ክም ሀላ ዲብ ልትአመር፣ ሕኩመት ዲብለ ድዋር ድድ እርሃብ ለልትሓረብ ዴሽ ቀዚፍ እት ፍርት ክምሰል ህሌት ልትሐበር ሀላ። ምን ሰነት 2009 ዲብለ ድዋር ክልቅት ለህሌት ኢመስኩበት አምን ወዐስከርየት ዝያድ 40,000 ነፈር ልትቀተሎ ዲብ ህለው፣ ዝያድ 3 ሚልዮን ክምሰል ትሸዕተረው ተቃሪር ለሐብር። ህንድ ዲብ ድወል ምግባይ ምፍጋር ጸሓይ ወአፍሪቅያ ለትወድዩ ዐደድ ተስዲር እብ ጅንስ ወብዝሒ ክምሰል ትዋቅሉ ሕብርት ህሌት። ለምስዳር እብ አሜሪካ ለወዴቱ እግለ ወሱክ ጀማርክ እግል ልትሌ ለቀድር ከሳር እግል ተአንቅስ ክምሰልቱ ሕኩመት ህንድ ትእምርት ህሌት። እብ አሳስ እሊ፣ ህንድ እስክ ድወል አፍሪቅያ ፈርያት ሐርስ ወአድውየት ለልትረከብ ዲቡ ተስዲር እግል ተዓቤ፣ እስክ ድወል ምግባይ ምፍጋር ጸሓይ ህዬ አላት ህንደሰት እግል ትንዳእ ስታት ክምሰል በ ተአመረት። ለስታት ዲብ መትቀዳም ፈርያት ቀበት ዐድ ዶር ኢጃቢ ክምሰል ህለ እግሉ ለሸርሐ ርኢስ ውዘራእ ናሬንድራ ሞዲ፣ ዲብ መደት ቅሩብ ክምሰል ገብእ ሕቡር ሀላ። ቀደም እለ ዲብ እተይ ፈርያት ህንድ 25 ምእታይት ጀማርክ ለቀረረት አሜሪካ፣ ለዐደድ እብ ዕጹፍ እንደ ወቀለቱ 50 ምእታይት እግል ቲደዩ ክምሰል ቀረረት ልትዘከር። እሊ እንደ ተአከረ ለትቀረረ 25 ምእታይት ወሱክ ደራይብ፣ ምን ለመጽእ 27 ኦገስት ዲብ ፍዕል ክምሰል ልውዕል ርኢስ ዶናልድ ትራምፕ ሕቡር ህላ። ለምስዳር እግሉ ለከፌ በሊስ ክምሰል ተህይብ ዲቡ፣ እተ ዶሉ ለሐበረት ሕኩመት ህንድ፣ እቅትሳድ ደውለታ እግል ልተረድ ሕርያናት እግል ትሕዜ ክምሰልቱ ዲብ ተሐብር ጻንሐት ተ። ወዲብ አክር ፖርቱጋል። ዲብ ርሒብ ክፋል ፖርቱጋል ጃርየት ለህሌት ሐፋነት ትርድት ለሰበበቱ ነድ፣ ዲብ ድዋር ደማር ለአጀረ ህላ። ልሰዕ ሐን መራቀበት ለኢገብአት ብቆት እስክ እለ ዝያድ 70,000 ሄክታር ድባዕ ጨበል ረምቦ ክምሰል ገብአ ለሐበረው ሰብ መዝ ዐመልየት አቅሰኖት እሳት ፖርቱጋል፣ ዲብ አብያትመ ሽብህ ደማር ክምሰል አትለ ትኡምራም ህለው። ቅብለታይ ክፋል ደውለታ ዝያድ ለህ አካናት ብዕድ ድሙር ክም ሀለ ለሐበረት ሕኩመት ፖርቱጋል፣ ስካን ብዝሓት ዐዶታት አርወሐቶም እግል ለንግፎመ እግል ለአድሕኖ እግል ልግዓዞ ቅርርት ህሌት። ዲብለ ድዋር ጃርየት ለህሌት ዝያድ 44 ዲግሪ ሰንቲግሬድ ዐደድ ሐፋነት ለብቆት ሐን መራቀበት እግል ትግባእ ገብእ ለህሌት ዐመልየት መታክል ጋብአት ክምሰል ህሌት ተአመረ። እምበል እሊ፣ ዲብ እስባንያ ጃርየት ለህሌት እለ ለትሻብህ ብቆት፣ ዲብ አዳም፣ መምተለካት ወድዋር መደረት ክምሰል አጅሬት ወሳይል እዕላም ሐበረየ። እስባንያ ለነድ እግል ትራቅብ ሰዳየት እድንያ ሐቆ ጠልበት፣ እትሓድ አውሮጳ ጣይረት ክምሰል ነድአ ዲበ ልትሐበር ህላ። ዲብ ፈረንሳ እብለ ጀሬት ብቆት ነድመ ዝያድ 20,000 ሄክታር ድባዕ ጨበል ረምቦ ክምሰል ገብአ ለለሐብር ተቃሪር፣ ለነድ ዲብ ድዋራት ርሒብ ናይ አውሮጳ ልልዐ ክም ሀለ ለአፍህም። ቃረት አውሮጳ መትሐምራግ ሓለት ጀው እብ ለትሌቱ መሻክል ዝያድ ብዕድ ድዋር ደማር ጃሪ ዲበ ክም ሀለ ሰብ መቅደረት ለሐብሮ። ዲብላ ቃረት እተ ሐልፋ ሰቡዕ ወርሕ ሌጠ ዝያድ 1600 ብቆት ነድ ድባዕ ክምሰል ጀሬት፣ ወእብ ሰበብ እሊ 440 አልፍ ሄክታር ድባዕ ጨበረምቡ ክምሰል ገብአ ልትሐበር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት ቂሾት ግብለት በሐር ቀየሕ ቅዱም ለሀለ ጽበጥ ፈሀም መዋጥኒን ለወስዕ ክምሰልቱ ተሐበረ። መቅርሐት ቂሾት አቅሊም ዐንሰበ ለሀደፍ ዐደዮት ዓዳት ወለመድ ክምሰልቱ ሻርሐው። ፈርዕ ውዛረት ተዕሊም አቅሊም ምግብ ጌማም ምህሮ ሰነት 2024 ወ25 ወዳ። ምን አክባር ካርጅ ህዬ፣ ቅዋት በሐር ናይጄርያ ሐድ 600 እርሃቢን ክምሰል ቀትለት አትአመረት። ህንድ ተስዲረ ክምሰል ወቀለቱ ሕብርት ህሌት። ወዲብ አክር፣ ዲብ ፖርቱጋል ጃሪ ለሀለ ነድ ድባዕ ዲብ ድዋር ደማር ለጀረ ሀላ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።